ေနာဟုသောဘဂဝါတာသာနာတာပတ္တာရဟတာသမ္မာသမ္ဗုဒ္ဓေနဗေမနသံယုတ်တိခောမဒုသသုတံကထကံအရဘစေတမေဝထုတမေကထေသဘာတိတံတကေတုဗန္တိခောမဒုတ်တိနာမတကြနံနိဂမေခောမဒုတ်တကေဗျာမနကပတိကေအရဘဗာတိတံခောမဒုတ်တကဗန္တိဗျာမနကပတိကဘဂဝန္တံဣဒာတဝောသောကိစ္စမုံတကသမဏကကိစ္စတဘာဓမ္မံသာနိဒံတိတိသာသမိန်ဗန္တိဝုထုသမိန်နေသာတဘာယထာနာတံတိတံတော်တံတော်နာတိယေနဝတံတိဓမ္မံရာဂင်္စဒောသင်္စဘာယမောဟံဓမ္မံဝတံဒါသဘဝန္တိတံတော်တိဧဝံခောဗန္တိဘဂဝတာပါတိတံသီရာမူမြင်နာမူ၍ပူဇော်အထုအခန္ဓာမူတိုင်းသောငေရရငါးပါးတရားလုံးစုံကိုအကုန်စင်သိမြင်တော်မူသောဘုံတော်၆ပါးသခင်ထိုမြတ်စွာဘုရားရှင်သည်ယမနတန်ယုံ၌သင်္ဃာနာတင်ထားသောခောမဒုသသို့မြည်သောတရားဒေသနာတော်ကိုဘယ်ရည်တန်၌ဘယ်ပုဂ္ဂိုလ်ကိုအကြောင်းပြု၍ဘယ်သို့သောအထုပါတိကြောင့်မေသောသောအချင်းရာအဖြင့်ဟောကြားတော်မူခဲ့ပါသည်ငါရှင်သက္ကတိုင်းအဝံအပါခုံကြီးပစိုးတို့များစွာထွက်သောကြောင့်ဘုမာဒုသအမိရသောနေကုန်း၌ဘုမာဒုသနေကုန်း၌နေသောပုံငါသရွယ်တို့ကိုအကြောင်းပြု၍ဟောကြားတော်မူအပ်ပါသည်အဘိညုမြတ်စွာဘုရားသည်ခောမဒုသနိဂုံး၌တရင်သုံးနေတော်မူသောအခါသူနိဂုံးသာမြတ်စွာသောပုံနာတကြွယ်တို့သည်ဇီဝေညီငူလျက်ရှိကြပါသည်ထိုကသဘိညုမြတ်စွာဘုရားသည်ထိုပုံနာတကြွယ်တို့ဇီဝေညီငူရာဇရာတွန်းသောတန္တာတူတူကြွရောက်တော်မူခဲ့ပါသည်ဒုက္ခခောမဒုသနိဂုံးသာပုံနာသူကျွဲတို့ကကိစ္စမုံတကသမဏကကိစ္စတဘာဓမ္မဇာနိတံတိဟုဥပြီးဖြစ်ကြတော်ထိုယဟန်တို့သည်အဘယ်သူတို့ဖြစ်ကုန်သနည်းအဘယ်မည်သောဥပြီးယဟန်တို့သည်အစီအဝေးဤသဘောကိုသိပါကုန်အနိအစီအဝေးသဘောကိုမသိကြကုန်သည်သာလင်သည်ဟုကဲ့ရဲ့ရှုံချစကားပြောကြကြပါကုန်သည်ဘုံသူသောအကြောင်းအထုပ်ပကြောင့်ဤသာသဘာယထာနာတန္တိတန္တောတန္တောနတိယေနဝတန္တိဓမ္မံရာဂင်္စဒောသင်္စာဘာယမောဟံဓမ္မံဝဒံဒါသဘဝန္တိတံတော်ဟု၍အကျင်အစီအဝေးမန္တပရိသအတွန်း၌ပညာရှိသူတော်ကောင်းပုဂ္ဂိုလ်တို့တဦးတယောက်မျှမပါရှိပါလေထိုအစီအဝေးမန္တထိုပရိသတိကအစီအဝေးစင်စစ်မြည်သည်ဟုမဆိုနိုင်ပါအကျင့်ပုဂ္ဂိုလ်တို့သည်ယထာဘူတတရားနိလံမှန်ကန်ကြောင်းပြောဆိုခြင်းမရှိကြကုန်ထိုသူယထာဘူတတရားလံမှန်ကန်အောင်ပြောဆိုခြင်းမရှိကြသောပုဂ္ဂိုလ်တို့သည်ပညာရှိသူတော်ကောင်းမဟုတ်ကြပါကုန်ရာဂကို၎င်းဒေါသကို၎င်းမောဟကို၎င်းပယ်ရှား၍ဟုတ်မှန်သောယထာဘူတတရားကိုပြောကြမှသာလျှင်နှလုံးပျော်ပြောင်းသူတော်ကောင်းစင်စစ်ဖြစ်နိုင်ပါကုန်သည်ဟုဤစွာပြီးသောအကြောင်းအထုပ်ပကြောင့်ခ
ခေါ်မဒုက္ခနိဂုံသာပုံသာတကြွယ်တို့ကိုအကြောင်းပြု၍ခေါ်မဒုက္ခမြည်ရသောသုတ်တံဒေသနာတော်မြတ်ကိုသာဝိညုမြတ်စွာဘုရားဟောကြားတော်မူခဲ့ပါသည်အရှင်ဘုရားဝင်ဂီတာသံယုတ်တေပနာဥသောသတုဋ္ဌံသင်္ဂီတံအာနန္ဒသုတ်တံဘဂဝတာကထကံရဘအာနန္ဒသုတ်တံကထကံရဘကိတမေဝတုသမေကေနကထင်းစဘာတိတံသာဝတိယံဗန္ဒီအာယသမန္တံဝင်ဂီတာထေရံအာရဘအာယသမတာအာနန္ဒာတိရိနာဓမ္မဗန္ဒာကာရိကေနာပါတိတံအာယသမဗန္ဒေဝံဂိတောအာယသမန္တံအာနန္ဒံဂာဒာယဣဇပါတိကာမရာဂိနဒေရှာမိစေတံမေပရိဒေရတိသာဓုနိဗ္ဗာပဏံမြူဟိအနုကမ္ပါယဂောဓမာတိသာသမိန်ဗန္ဒေဝတုသမေဂိညာယဝိပရိယေသာစိတ်တံတေပရိဒေရတိနိမိတံပရိဝဇေဟိသူဗံရာဟုပါတံဟိတံသင်္ခါရေပရတောပတ္တဒုက္ခတောမာသအတ္တတောနိဗ္ဗာပိဟိမာရာကံမာဒေရှိတောပုဏ္ဏပုဏ္ဏံအာတုပါယစိတ်တံဘာဝေဟိဧကကံသူသမာဟိတံတတိကာယကတာတရားထုနိဗ္ဗိဒာဘဟုလောဘဝအာနိမိတ်တင်စဘာဝေဟိမာနာနုတယမௌဇဟတတောမာနာဘိသမယာဥပတံတောစရိတတိတိဧဝံခောဗန္တိအာယသမတာအာနန္ဒထေရနဓမ္မဗန္ဒာကာရိကေနပါတိတံဘုံတော်၆ပါးနှင့်ပြည့်စုံတော်မူသောသာဝိညုမြတ်စွာဘုရားသခင်သည်ဝင်ဂီတတံယုံ၌လေးချိန်မြောက်သင်္ဃာယနာတည်ထားသောအာနန္ဒသုံးမြည်သောတရားဒေသနာကိုဘယ်ရတဲ့တဏ္ဍာဤဘယ်ပုဂ္ဂိုလ်ကအကြောင်းပြု၍ဘယ်သောသောအထုပ္ပတိကြောင့်ဘယ်မည်သောပုဂ္ဂိုလ်ကဘယ်သောသောအချင်းရာအချင်းဟောကြားတော်မူခဲ့ပါသည်နိငါရှင်သာဝတိပြေရဝေဝံဂီသမတိကိုအကြောင်းပြု၍တရားဗန္ဓာသူဖြစ်တော်မူသောရှင်အာနန္ဒမတိသူများဟောကြားအပ်ခဲ့ပါသည်ရဟန္တာမတိသူမြတ်သည်သာဝိညုမြတ်စွာဘုရားသာဝတိပြည်၌တည်င်းသုံးနေတော်မူသောအခါရဟန္တာမတိသူမြတ်သည်ရှင်ဝင်ကြီးသမတိမြတ်ကိုနောက်လည်းရဟန်းပြု၍သာဝတိပြည်အတွင်းသို့ဆွမ်းခံကြွတော်မူခဲ့ပါသည်သာဝတိပြည်အတွင်းမင်းဤနန္ဒောတို့ကြွားရောက်တော်မူလာသောအခါမြတ်စွာသောအမျိုးသမီးတို့သည်ရှင်အာနန္ဒမတိသူမြတ်အားဘုကြီးဝုငယ်ပြုခြင်းရလေးကချင်းသသည်ဖြင့်ပြုစုကြပါသည်ထိုအခါရှင်ဝန်ဂီတသတင်းငယ်မြဖြစ်ရှာသောယဟန်ငယ်ဖို့ရာသာသနာတော်ဝယ်မမွေ့လျောမပြောပိုက်ခြင်းဖြစ်ခဲ့ပါသည်အာယုငါဘာကမဂုံတရားတို့၌တဆွင်းခြင်းသည်ဟူသောယာကတရားသည်ရှင်ဝင်ဂီတာဤသန္တာ၌ဖြစ်ပွားသောကုသိုလ်စိတ်တို့ကိုဖြစ်စီလျက်ရှိပါ၏သည်ထိုအခါတရာပပ္ပစီတာကုလဗုဒ္ဓအမျိုးကောင်းသာဆင်းစစ်ဖြစ်ပါသောအရှင်ဝင်ဂီတာမေအရှင်သူမြတ်သည်မိမိသန္တာ၌ဖြစ်ပွားသောမမွေလျောခြင်းအနဗိရတိတရားကိုကွဲဝှက်၍မထားပဲအရှင်အာနန္ဒမတိသူမြတ်အာကမ္မရာဂိနဒေရှာမိစိတ်တံမေပရိဒေရတိ
Kadu neva banam yui anu kambaya godama huye. Godama anwe bwa uvasyana namati dumyabhyam. Tabji rogu kamaya gadi hudo lang midi tanyinyi rabyam yam daulang abba ibhyam. Tabji rogi saitanam asengho. Kamaraga di hudo midi tanyinyi rabyam yam ajun lang yue nevadi bhyam. โอธรรมนเวบัวศีอานันดมติตุญญะพะยาตะบี้รอต้องมันเลี่ยวท้าบาดีมิตรตาศีธาตนาดีบัวจ้องปิ่วยะกาญีจ้องก้องญะโตเตยาสกาโกโหจาโรมูบาพะยาหุเลี่ยวท้าต้องมันแก่บาดีโทกาศีอานันดมติตุญญะกะ ตัญญายะวิปริเยตสัตตันติปริเตชะตินิมิตังปริวะเสหิตุปันรากุปะตันหิตังนะชินราชินวังกีตะตินหิตันตังเวตินญาอิผ่องจังมุตินญาวิปันลาตะเตยาจังตินอิสิกโกยากามิติตะญีญีตะเปียงเปียงต้องลองอะแก่บาติ ราคะผิดจ้องมะก้องดออุเปผิดติเด่นเดดีพวยาดีมิงคลาชีดีทูอีซวยจิตุบะนมัยโกไฉ่อองทุ่งอองมะเต็นเปชาบาลีเถ็งการิปะระโดปัตตะทุกขะโดมาสะอัตตะโดนิพพานเปหิมหาราคังมาเดไฉ่ท้อปุณะปุณัง นาศีวงีตาอิสสันตะปะหิฏะนวะโตตันตังเวทินชาสีโตยุคนังธรรมติงคาระโตโกขณะอตวนผิ่วยขณะอตวนเจตตันโตจองอนิจจหุ่ยละกองผิ่ชิ้นเป็ดชิ้นโนภิ่นอภัมมันนิสสะอะโตจองทุกขหุ่ยละกองไขมาโตอนิจจาระมะชีโตจองอนัตตะหุ่ยละกองวิปัตตนาญาณภิ่นอภัมมันชุบาลิม อิโสอภิโตอนิสสทุกขานัตตวิปัตตนาญาณภิ่นกามยากาติหุโตญีญีเปียงเปียงตอกหลองโนมีโกญิ้งตะบาลิอภัมมังอัฏฐังนาศีอีตันนังเวอีกามยากะมีโกมะลองบาสิลิอะตุปายะสิทธังบาเวเอกกันตุตมะหิตัง นาศีวงีตาอุปสาระตมาธิภิญตะคูโตอายุชิโตอัปปนาตมาธิภิญลุนสวาลีติจีปิโตดุฏฐิงตาการะอัตตุปานิชินโตสันสิกโกมณีมนะงะศีบัวบาลีงะศีอิตติตยาติดุฏฐิงตาการะติหุโตอีโกกายะอตนไนตาติติภิบาสิ อิโตตมาติทานนาโกทูจองอยู่ปีละตออคาอานิมิตติสาภาเวหิมานานุตยะมุสสาตะโดมานาภิตมยาอุปตันโตสระยตติเนสสนมิตทุกขนมิตอัตตนมิตโตกิ้นสิทธิ์โตจองอานิมิตตอมีหยะโตอเนสสวิปัตตนาทุกขวิปัตตนา อนัตตวิปัตตนาทุกข์โหลีณศีลีมณีมนาบัวมะอาทุกข์ปาลีอรหัตตมะตัยยอกอองเป็นเลอนิจจทุกขอนัตตวิปัตตนาบัวมะจึงเช่นมานานุตยะโกอมิปามะจังต้วนลำเปเผาะปาลีโทสุอรหัตตมะเพ็งมานานุตยะโกอมิปามะจังต้วนลำเปตะไหนละติสิโต กิเลสาขะเตยทุกขะขะเตยงิ้งนี้ผิ่วยงะศีลนี้เนยะบาเล่มีหุเลยอสุอภิโตศีลวงกีตะตันตังเวโลภะเตยผิ่วตออทุปปะจองอานันดมะทีตุญะติอรหัตตะโพอะทวะตะติอีอานันดะทุฏฐังเดตนาโดญะโก เสียจากเวจาโหจาอาเขบาดีอาเชียนพยา
Tata Udo Dwaradama Wengita Dodang Tata Kena Kachinsa Vaditang Tawudiyam Vandi Ayatamata Wengita Tirina Asira Arahata Padina Vimodi Duka Paditam Vedina Kāvī āmatā vītareṁā pūvī Kāmā kāmāṁ pūrā pūrāṁ Atāntatā mātāṁ pūrāṁ Tādāno upāpītātā Omītāṁā mātītītī kāntā yadanā tātūyō Tāntāṁ dāmāṁ tautavānā pāpāsīṁ anākārīyāṁ Bahonam vada ataya bodhi isa gama muni Bekunam bekuni ninsayi niyama gattatata Swagatam vada me ati mama bodhata tantike Tengso veza anupada gattam bodhata tadanam Bobe niwasam sanami deva sakum vidodetam Devaito edhi pato me sito pariyaya govidodi Evanko bandi ayasamata vangita tirena Udana vadena vaditam To vangita tanyo nai shimhagatva sashito shi dhingai nari mahti miyato dhingai nati ntaro สนเจียมยอกพิตวงีตตุฏฐานเทศนาโกอเปยยะเทศนาอิเวมีรปุคคะกะอเปโลโตอัจฉิยะภิญหอจะแกบาตะนีงะชินสาวุฒิปิยะเวชินวงีตมะทีตุญะหอจะอัปปาติอะวิญญุญะสาปิยาตาวุฒิปิเสตวันจ้องไหนเกยอมุลิยอเนรมุโตอะคัง Ami apa nabu zalong badabai piwe, ami bema wada ngaya, apa bema wada ngaya. Naya bong wada datangu, zinyu gebjito wangi ta mi si to lulende yao si badi. To wangi ta lulende mi ba naba ma sindala to wada datang abiem. Sude yi okao yogo mandam shen seywe kao te si to. Idu di dogati du twadi, idu di dogati du twadi hu. Manga on hoja naino, mandang adabjinya guli di shivadi. O mandang adabjinya abse, deva matemyu matemyu du. Lili jesa siwa shage yata wati bhiya yato. Nyaswado lulayam pang parikta chanyam le yaushi nivadi. Sāvūtī-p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 ī-mpā Sālā-yāṁ-sī-yāṁ-nāy-kī-tā-nā-nī-sī-myā-svā-dā-lū-prī-tā-tū-tī Myā-svā-pī-yā-tā-mā-tū Tī-yā-nā-yāṁ-tvā-yāṁ-jā-tī-tū-n-tū-prī-tā-tū-nā-tū-tā-kvā Tī-yā-tā-mā-tū-tvā-yāṁ-kē-vā-tī Sūkā-tā-pī-nyū-myā-svā-pī-yā-tī Shita vangita tindi tujuan to mandan taku tati hudi mamba ilohu mimyano mubadi. Sawa dutaka dutekong iya yogu mandan mokwe kawati shita. Iduka dukati to ladi, iduka dukati to ladi hu. Bancha tindin dimyan taimwa jang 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 leyao tati duan tapinyu miyaswa peyati. Dagudo pshin shi uzwa dukati bongdu twa yao to tu diyao yi. O kongun yogu panzen o mu pilem. Wangi ta mandam se se vadi. Mandam mangmo se vadi toka wangi ta di mandam mangmo pilem. Idu ka dukati tu twa pa jang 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 leyao ta di duem. Tadu wangi ta. Kaunabhi-vangita-huye-kaunji-pedo-mubhi-lem Na-yua-tuka-ti-do-twa-do-poko-te-yao-yi O-kong-kong-yo-go-ta-go-ta-pien-sa-ong-yue Tho-a-tu-pien-mang-mok-se-bhyam-bha-di Kata-mandi-ya-man-se-yue
ဒုဂတိဘုံတို့သွားကြောင်းပြန်ပြောင်းလျောက်ထားသည်တွင်ရှင်ဤအတူသာတုအနုမောဒနာပြုတော်မူပြန်ပါသည်။ယဖံဘဝကတိငိမ့်တော်မူပြီသောယဟန္တာမတိသူများတပါး၏ဟောခေါင်းဝန်ယုကိုတကူတော်ဖြင့်ယူဆောင်တော်မူပြီ၍ဝန်ကြီးသာအမေမြန်ခောက်စေပံပြန်ပါသည်။ဒုက္ခဝန်ကြီးသာသည်အချင်းချင်းအဖန်ဖန် မန္တံကိုစိတ်၍ကောက်တော်လေထိုအယိုးရှင်ဖြစ်သောယဟန္တာမတိသူမြတ်၏ဂတိကိုမညွန်ပြနိုင်ပဲရှိပါတော့သည်။ဒုက္ခသာဖြင့်ညဉ့်ညတ်စွာဖျားကဝန်ကြီးသာကြိုးစား၍မန္တံစိတ်ပါဝန်ကြီးသာကြိုးစား၍မန္တံစိတ်ပါမမှုပါဟု၍အံပေးတော်မူပါသည်။မိသို့ပင်မန္တံစိတ်တော်လေ ယန္တာရှင်သူမြတ်၏ဂတိကိုဝန်ကြီးသားကမသိနိုင်ပဲရှိပါသည်။ဒုက္ခဝန်ကြီးသားကဘုံတော်ကြီးမြတ်တော်မူလာသောမြတ်စွာဘုရားအရှင်ဘုရားသည်ဤအယိုးရှင်ဤဂတိကိုသိတော်မူပါသလိုဟုမေးမြန်းလျောက်ထားပါသည်။ဤပုဂ္ဂိုလ်ကငါဘုရားဤတရားကိုနာ၍ယန္တာစဉ်စစ်ဖြစ်ပြီလေ အနုပါတိသေးတာပရိနိဗ္ဗာန်စံကြောင်းကောင်းကောင်းကြီးငါဘုရားသိသည်ဟုယံကြမိန်တော်မူသည်တွင်ဘုံတော်ကြီးမြတ်တော်မူလာသောမြတ်စွာဘုရားတပည့်တော်ဤမန္တန်ဖြင့်အရှင်ဘုရားယခုမိန်ကြသည့်မန္တန်ကိုလဲလှယ်တော်မူပါဘုရားဟုလျှောက်ထားခဲ့ပါသည်။ဒုက္ခသဗ္ဗညုမြတ်စွာဘုရားကရှင်းသဝန်ကြီးသာငါဘုရားဤအရိယမန္တန်မှာ အဖိုးအခါဟူ၍လဲလဲစရာဟူ၍မရှိပါ။အကျင့်ပုဂ္ဂိုလ်သည်အလိုရှိဤထိုပုဂ္ဂိုလ်ကိုပင်ငါဘုရားသည်ပေးနိုင်ပါသည်ဟုမိန်ကြတော်မူပါသည်။သို့တည်းကဘုန်းတော်ကြီးမြတ်တော်မူလာသောမြတ်စွာဘုရားဤအရိယမန္တန်ကိုတပည့်တော်အာသနာတော်မူပါဘုရားဟုလျှောက်ထားခဲ့ပါသည်။ဝန်ကြီးသာအကျင့်ပုဂ္ဂိုလ်သည် ရှင်ယဟန်ပြုဤသူရှင်ယဟန်ပြုသောပုဂ္ဂိုလ်အားသာလည်းဤအရိယမန္တန်ကိုပေးခြင်းသာသွားနိုင်သည်ဟုငွင့်ကြတော်မူပါသည်။ထိုအခါဝန်ကြီးသာသည်မိမိနောက်ပါပရိသတ်ကိုအမောင်းတို့ငါကဤရှင်ကြီးတော်မှာဓမ္မအရိယမန္တန်ကိုမကြမီသိမ်းယူ၍ပြန်ခဲ့ပါမည်။ငါမလာခင်အမောင်းတို့သည်မပြင်းမရည်လိလိကျက်စားသွားနေကြပါကုန်ဟု၍မှာကြပြီလျှင် ဘုရားဓမ္မောက်သွားရောက်၍ရှင်ယဟန်ဖြစ်ကိုခံယူပါသည်။သာဗိညုညသာဖျာသည်ဏိဇောတာကပ္ပမတိမြအထံအနှံ၍ရှင်ယဟန်ပြုစေပါသည်။ယဟန်ပြုပြီသောအခါဝန်ကြီးသာယဟန်ငယ်သည်ဘုရားဓမ္မောက်သွားရောက်၍ဘုံတော်ကြီးမြတ်တော်မူလာသောမြတ်စွာဘုရားအရိယမန္တန်ကိုပေးသနာတော်မူပါဟုလျှောက်ထားသည်တွင်ရှင်သာဝန်ကြီးသာသင်တို့၏ လောကီမန္တံဝေပရိကံဝေအာဖြင့်ရှားမပါသောသမင်းကိုစားရခြင်း၊ကုံးမြင့်မြေခေါင်ခေါင်ဝေအိပ်ရခြင်းအစရှိသည့်ဖြင့်ပရိကံဝေချမ်းရန်ကိုပြုရပြီးတဲ့ကဲ့သို့ထိုအတူအရိယမန္တံဖြစ်သောငါဘုရားဤမန္တံအတွက်လေဧသာလောမနခါတံတသောအစရှိသော ဒုတိန်သာကာရကမ္မထံဒီဟုသောပရိကံကိုရှိဟုစွာကြိုးပမ်းအားထုတ်ရပါသည်။ဒုတိန်သာကာရကမ္မထံကိုကြိုးပမ်းအားထုတ်ပြီးမှအရိယမန္တံကိုရယူနိုင်ပါသည်ဟုမိန်ကြားတော်မူပြီလျှင်ဝန်ကြီးသာယဟန်ငယ်အားဒုတိန်သာကာရကမ္မထံကိုသဗ္ဗညုမြတ်စွာဘုရားဟောကြားတော်မူပါသည်။ဒုက္ခဝန်ကြီးသာယဟန်ငယ်သည် တကူဒီဒီစိတ်ညာရသူချင်းကရွေ့ဒုတိန်သာကာရကမ္မထံကိုစီပြံပွားများအားထုတ်သဖြင့်စိတ်တဝိသုဒ္ဓိပြောင်းမြောက်၍တဆင့်ဒုက္ခယုံနံတမကိုဝိပဿနာတင်း၍သုံးသာရကအရဟတဖို့တိုင်းမြောက်ရောက်ခဲ့ပါသည်။ထို့သို့အရဟတဖို့ပေါက်ရောက်တော်မူပြီး၍ယဟန္တာဖြစ်တော်မူပြီး၍မကြမြင်ပြီ ဖလသမဘချမ်းသာကိုခံစားတော်မူသည်ဖြစ်သောရှင်ဝန်ကြီးသမထေသူမြတ်သည်ကာဝေယမတဝိသရိမပုဗ္ဗေကာမဂါမံပုရာပုရံအထာတသမသံဗုဒ္ဓံသာဒနောဥပပိစ္ဆတာငါတို့သည်သဗ္ဗညုမြတ်စွာဘုရားနှင့်တွေ့တော်မမူရခင်
ผู้เหมียวดอผู้เหมียวกวนไม่อยากเห็นเสียกากาละไหนกะบยาสีจิ้นอมุโกตาเลอนิหุ่ยมาเทอเมนลั่วแก่จาทะเพ็ดเตยวามาเตยวาตะญุมาตะญุดูกูเปียงลิลิเจซาแก่จายะบากุมีโทโทลิลิเจซาเซ็นเป็นแลยียะมาดังกะติ้งดอเตยาดูกูปั้นจากงเซ็นติเมนดอมุดอตัมมาตัมพุทธะพะยาศีโก อีตาวะทิปิยะยะเวงาตุภูเหมยแก่ยะบากุมีภูเหมยเลภูเหมยยะจิเมงาตุตันนังเวมยัสสะพะยะเนตะกวาเตยะสังฆาโกยุงจีโดตระเตยะอะสิอะจิงจิงอะปัมมังชิเกยะบาเปปิโตเมตัมมะมะติติติขันธายะตนะดาตุโยทันตังธัมมังทุตวานะปะปะเสยนะกาลิยัง ธรรมตัมพุทธะกุ้งศีลทุปยาทะคินทีงะขันธะ5บาอายตนะ18บาตะ14ปานิสัตโตเตยะสกะโกอเจตวนหอปะโรมุกะเลปิโทตะเพญญุญะสวาพะยาอิเตยะโรโกจานายะทะเพญงาทีเอยะทีท่องลุบังมาเอยะมะท่องยะหังบังโตยะหังอยู่กะเลปิบะหงนังวะตะอัตถายะโพธิอิสสะกะมามุนิ ဘိက္ခုနံဘိက္ခုနိနိသယေနိယာမကတတတံအကျင့်ဘိက္ခုဘိက္ခုနိဥပါဒကဥပါတိကေဟူသောပရိသ၄ပါးမြတ်စွာဘုရားဤတပည့်သားတို့သည်မတ္တိဟူသောမေလေးပါတိဟူသောနိယာမတရားတို့ယောက်ျနိယာမတရား၄ပါးကိုမြင်တော်မူကြပါကုန်၏ဘဟုနံဝတ္တအတ္တယဘောဓိဣဇဂမမှုနိ ဘိက္ခုနံဘိက္ခုနိနိသယေနိယာမကတတတံအကျင့်ဘိက္ခုဘိက္ခုနိဥပါဒကဥပါတိကေဟူသောပရိသ၄ပါးမြတ်စွာဘုရားဤတပည့်သားတို့သည်မတ္တိဟူသောမေလေးပါတိဟူသောနိယာမတရားတို့ယောက်ျနိယာမတရား၄ပါးကိုမြင်တော်မူကြပါကုန်၏သို့ဘိက္ခုဘိက္ခုနိဥပါဒကဥပါတိကေတိဟူသော ပရိသတ်၄ပါးများစွာသောသူတော်ကောင်းတို့၏နိဗ္ဗာန်တန်ရောက်အကျိုးတရားပွားများစေသောငါအဘိညုမြတ်စွာဘုရားသည်အရဟတမေညာသဗ္ဗညုတညာတော်သို့ရောက်တော်မူရတော်မူခဲ့လေပြီတကံသွားကတံဝတ္တမေယာတိမမဘုဒ္ဓသာတန်တိကေတေသောဝိဇာနုပ္ပတကတံဘုဒ္ဓသာသာတနံ ငါဤဖျားတံမောက်ယခုရောက်အခြင်းဒီကအကျိုးရှိသောကောင်းသောလာရောက်ခြင်းဖြစ်ပါပေတော့သည်အကြောင်းတော်တမူကဘုံဘိနိဝါသာညံဒိဗ္ဗစကုညံအာသဝေခယညံဒီဟုသောဝိဇာသုံးပါးသို့ငါဒီကရောက်ခဲ့လေပြီမြတ်စွာဘုရားဤအဆုံးအမဩဝါဒသာသနာကို အရဟတဘုဘောအပြည့်အစုံငါသည်ပြုအကျင့်အခဲ့လေပြီတကံဘုံဘေနိဝါဒံသာနာမိဒိဗ္ဗစကုံဝိသောတိတံဒေဝိသောဣတိပတ္တောမိစေတောပရိယာယကောဝိရောယခုအခါငါတမူကဣတိဝိဒညံဒိဗ္ဗစကုညံဣတိဝိဒညံဒိဗ္ဗသောတညံ ပရသိဒဝိဒန္နာညံပုဗ္ဗေနိဝါဒံနုတ္တတိညံဒိဗ္ဗစကုညံအာသဝကယညံဒီဟုသောအဘိဉ္ဇဉ်ကြောင့်ပရသည်မဟာသာဝကစင်စင်ငါတမူကားဖြစ်ခဲ့လေပြီဟုလျောင်းစိုးအပြီးသောအတိုင်းရေလူဖြစ်စဉ်အခါကာပြဆရာဖြစ်ခဲ့ဟုသောဝန်ကြီးသမထေသူမြတ်သည် อรหัตตโพบ่าวยောက်တော်มูยะกานิโลอายังอุดังจุยินโตอเนภิยีวงกีตะตุฏฐังเทศนาတော်ญะโกเสยภาควะจาโหจาอะเกบาติอะศีภยาวนะตันยุทธิปนาหูตอเป็นสมันตังกีตัง อานันทตุฏฐังกราคทาการะวะกิตเมวุฑฒุตเมเกนะกะทินสะภาติตังโอนะลีตุปันติอิญญะตระตะเมงวนะตันติ
Asira-bari-ne-bu-de-bha-ga-va-de. Ayatama-dham-anandam-arabha-tata-ming-va-na-tandi-yati-va-daya-di-va-daya-va-di-dham. Ayatama-bhandi-anandam-asira-bari-ne-bu-de-bha-ga-va-de. Adi-ve-lang-gi-di-nya-di-bha-hu-la-vi-ara-di. Tata-ming-bhandi-va-tu-tam-ing. Sau-ka-mu-la-ga-nam-bha-ta-gi-ya. Neva-nam-hari-yata-ming-o-pi-ya. Zaya-gota-ma-ma-pa-ma-do-ke-in-de-bili-bili-ka-kare-ta-di-di. Evan-go-bhandi-va-na-tam-de-ya-di-va-ta-ya-di-va-ta-ya. Ayatama-do-anam-da-ti-ra-ta. Anukam-bhi-ka-ya-ata-kama-ya-pa-ti-ta-ya. วันนั้นยาวนายสิมากระตว่าสายสีดอกสีเป็นงานนาเดียมาเทียมยาดอดีงาเยี่ยมยาเป็นงานนาเดียนท่าดอกอันนั้นดาต้องมีดอกเดียดเดินนาโก้เบิกข้ากาลานายเบียดีตานายเบิกบุกบุกจังพิเวเบิกดอกอัตบัติจาวเบียมีดอกบุกบุกเบิกดอกเชียงอาจิน พอจะเก็บบาดนี้ก็เสียงโอ้ตลอดใจอวบบาดคู่ดอกดอกอุปยาเวียนสวามีอาบรินิบันสานุมูจีเวมาจามยมีปัตมะเทงายนามะเดมีอานันนามะทีตุมยาโกจังพิเวทูโตนายสูอุตโตนักหัวจังอาเกบันดี ญาณนามะทีตุญาติตาเปญญุญญาสวาพยาปรินิพพานสันโนมุญญะมะจามิมีปัตถมะติงายนามะติมีอรหัตตะโพบอดเตยาโกอาทุอันโนงาโกตระไตอวังบาตะคุโตโตอุไนตะเถนโตเมรอมุบาติโทกะชานานามะทีติญาณทวนโตสงฆ์จวนโตอะกานัยญาณสวาโตลุปะริตาทุกะชินอานันดาอะ ญาณสวาพยานิสสะ၍งูจ้วยหมีตั้งเลี่ยวทาเปาะจาจะดีด้วยอลังหาหุโตมาโตสิทธามาปริเทวิตะโหดายังกาทายิกามะโตมะติมะสุยิญญะบากุเลมะปูช่วยจะบากุเลถ้าเป็นญุญญะสวาพยางาเป็นเลนโสสีสวากะจิญปีโตยุคณธรรมติงคาถากูมะเป็ดบาเล่นหู၍ ดามิไนดองอจองไม่ရှိผู้ดออจองไม่ရှိผู้อยู่ရှိผู้ดาก็เป็นหอจาอาเกติมโหบาลောอาศีติဖြင့်ญาณสวาโตลุปริตาตุอาเตยธรรมဖြင့်งูจ้วยจิญญีเอออังเตยหอเปาะရှိနေပါติโสตุตะพันจั่วတော်မူသောอาการ၌ดออวตรไล่ปาลา၍ญาณสวาโตตกาธรรมตกาธรรมတို့งูจ้วยจะติတွင်ทุอดุเป็น ปริเทวญิญจองก้องญาติโตเตยสกาโกโหสู่อยู่ณียะบาติอีโตลูโตโกเตยโกติเสจิญโยมญาเลยณีโตมุโตอะคันทูโตอุเวสู่อยู่ณีโตนัตตาติญาสวาพยาอีสกาโตโกมะจาเมมีเป็นเล่นติงายนะติโนมุจายะเลยมี ရှင်အနန္ဒမတိသူမြတ်ကိုလီသံဃာတော်ရှင်မြတ်တို့ကပထမသံဃာယနာမိယန္တာဖြစ်အောင်တရားအားထုတ်ဖို့ဤတော်ဥဒ္ဒုထွက်လိုက်ခြင်းဖြစ်သည်အကဲ၍ဤလူမြတ်ကိုသာတရားစကားဟောကြား၍နေပါကရှင်အနန္ဒာသည်ပထမသံဃာယနာတင်အမိယန္တာဖြစ်ဖို့ယံလွယ်ကူမြေမဟုတ်ဟု၍ကြီးစွာသောဆိုရင်ခြင်းဖြင့်ရှင်အနန္ဒာထမောက်တို့လာရောက်ပြီလင် ဒုက္ခမူလကနံပါတကိယနိဗ္ဗာန်ဟရိယသမိဩပိယဇာယဂေါတမမဟာပမတော်ကိန္တေပိလီပိလီကကရိတတိဟုဂေါတမအနွယ်ဘွားဩရှင်အာနန္ဒမတိသူမြဖျားသစ်ပင်သူပြောဤတော်ဟုအတွန်းသို့သက်ဝန်တော်မူပြီလေနိရောဓသစ္စာနိဗ္ဗာန်တရားကို အာယုံပြုသောအခြင်းမိမိနှလုံး၌ထားပြီးလင်ဂေါတမအနွယ်ဘွားရှင်အာနန္ဒမတိသူမြတ်ဖျား
อารามนุปนิธานะกันลักขณุปนิธานะสังอินตังโนสันติยาโกมณีมนะอศีพยาบัวมะอาทุฏฐอมุบาไม่เลี่ยวดอมุบาเลอศีพยาอาอีลุญะโกเตยาโหกาบิลิบิลิบาอองเตยาโหกาเปียวสุจิ้มเพ็งอะเบจูชีบาอานิพยาหุชีอานันดาอิอโจโกลูลา อศีอานันดาอมิตรตาชีทาติโตองค์ไหนสู่อุอยู่อนิโตนัตตาติสุอาปีโตอทุปปัจจังอีอานันดะตุฏฐังเดตนาโดญะโกละยอกสุโตอาโหจาอะเคบาติอศีพยาเยคะตันยุตเตวนาหุโตปะทะมังติงกิตัง อินทกะตุฏฐังภควตากาถะการะวะเกตเมวุฑุตเมอิงกะทินสะปาติตังอาสากะเหปันติอินทกุฏิปัพพะติอินทกะตายะกันตะภวะนิอินทกังยะขังวาระภะปาติตัง ภควันตังปะติงกะเมตวะกาถายะอิสสะปาติรูปังนะสีวันติวะตังติพุทธังกะถังนวายังเวนะติมังตรีรังกุฏัตตะอะติยะตะยะกะปิณฑะเมติกะถังนวายังเตสติกัมปะระตะเมนติ ปัจฉมังกะละลังโหติกะละลาโหติอะภุฑังอะภุฑาสายติเปติเปตินิพพัตติกะโนกะนาปะทากะสายันติเกตาโลมานะคาปิสะยินสัตตะพุงสติมาตะอนันปานิสะโพธนังเทนาโตตัตถายาเปติมาตุกุสิกะโตนะโรติ เอวังโคปันติภควตาปาติตังยะคะตันยุนัยชิวสวาติงานาติถาโตอินทกะตุฏฐามีระเตยะเทศนาโรโหตะเปญญุญัสวาพะยะตะเกณีอะเบยะเรตานาหิเบปุพพะโกจังปิเวเบโสโตอาทุปปาติจังอะเบโสโตอะชิยะอาภิญขอจาโรมุเกบาตะนีงาสิน ยาสัญญูปิยะเวอินทกุฏฏะตองยานัยอินทกะนาบลุอิเบิมังวะต้วนเวปุคคุอัตตะเล็บยะหุอยู่อยู่ชีโตอินทกะนาบลุหัวจ้องอยู่หัวจาโดมุอัปปาติอินทกะนาบลุติอัตตะวาทะปุคคุเล็บยะวาทะชีโตปุคคุผิดติอะไตตาเปญญูญะสาพะยะธรรมโหตุชิงกะปีเล รูปังนัสสีวันติวะทังติพุทธากถังทวายังวินทติมันตรีรังอสสีโตกาถาภิกขุบงโนจีญะโตมูลโตญัสวาพะยาพะยาရှင်โตติยุเปกขันธาโกอัตตะเลปยาสีวะมะโหหุยโหสุโรมูจะบาติตะบี้โตดูอะเทนอาภิญเลี่ยวทายะบามูกา มีเกณฑ์ဖြစ်သောပုဂ္ဂိုလ်တို့သည်ပဂတိအတ္တဒီဝလိပ်ပြမဟုတ်သည်ယုတ်စင်းစစ်ဖြစ်ပါသောအမေသာနာစသည်တို့ကိုယနေ့စာလင်နောက်တနေ့ဝယ်ဘာစကဝံမိခြေခြေသဖြင့်အကျွမ်းမဲ့အပြင်သို့ထွက်ခဲ့ရပါသည်ယုတ်သည်အတ္တဖြစ်သောယုတ်အတ္တလိပ်ပြမဟုတ်သောယုတ်ဟူ၍နှမျိုးသားလိုပါသည် อันตะเล็บยามโหโตยุคกายคุเลี่ยวสุอาภีโตอเมธานาสาธีไนชีโตยุคกุสุโลบาติอันตะเล็บยาဖြစ်သောยุคกุดีมาปฏิตันนิดีเนจะโตตัตตวาโตอิยุคกุอันตะเล็บยายุคกุเยตะบี้โตเลี่ยวสุโลบาติบงโนจีญะโตมูลาโตญะสวาพะยาโตอิอลุอาภิยุคติมีติยุคมามาอันตะเล็บยาสีวะมโหหุเยหอจาโตมูเกบาติ อเกยฤยุคติอันตันสีวาเลปยามโหเกตอ ဤ ตัตตวาติอเปปงอเปปังอาภิ
ဤခန္ဓာကိုယ်အတ္တဘောကိုရနိုင်ပါအနိအတ္တမဟုတ်သောရုပ်ပြီးပြီအမေသာနာအစရှိသည့်တို့ကဲ့သို့ယနေ့အမိခင်ဝန်ဝေရောက်သောနောက်တနေ့မှလင်ကြွ၍ကြွ၍ရေမွ၍ကြလျားပါသည်ဖျားဤသတ္တဝါဤ300သောအကျို300သောအယုအသာဆိုင်အစုတို့သည်အဘယ်မှဖြစ်ပွားနိုင်ပါကုန်အနိဖျားဤသတ္တဝါသည်ဘယ်ပုံဘယ်ပန်းအချင်းအရာအဖြစ်အမိဝံဝဲကိန်းအောင်မွေလျောညိတွဲမိတွဲ၍နေနိုင်ရပါမည်နီးဖျားဟု၍လျောက်ထားခဲ့ပါသည်အိန္ဒကနဘလူ၏အလိုမှာပုဂ္ဂိုလ်သတ္တဝါဟုသောအတ္တဝါဒရှိသူပြီးပြီအမိဝံဝဲကိုအင်းငါကြီးငယ်တို့အပြည့်အစုံပင်လင်းပတိသန်ဤတည်နေစဉ်ကဖြစ်သည်ဟု၍ထင်မှတ်ခဲ့ပါသည်တို့တင်မသည့်အတိုင်းလေဤသို့လျောက်တာမေးမြန်းခြင်းဖြစ်ခဲ့ပါတော့သည်တို့ကသဗ္ဗညုမြတ်စွာဘုရားသည်ဗတ္တမံကလလံဟောတိကလလဟောတိအဘုဒ္ဓံအစရှိသည်ဖြင့်ရှင်းဥစွာခုနှစ်ရက်အတွင်းဝကလလရေးကြီးခေါ်သောဇာတိဥဏာမြည်သောသာမွေမြည်ဤထိပ်ဖြားဝကံသောစီကြီးပေါင်းမြယုတ်ကလသုံးမျိုးတို့ကလလရေးကြီးအနေနှင့်တည်ရှိကြောင်းကလလရေကြီးခုနှစ်ရက်လွန်မြောက်သောအခါမှအမြုပ်ခေါ်သောအဘူဒာခုနှစ်ရက်အနေနှင့်တည်ရှိကြောင်းထိုအမြုပ်ခုနှစ်ရက်လွန်မြောက်သောအခါမှအခေပမာဏကျွန်းပေါင်းငယ်ငရုတ်စီကဲစသည်တို့ကဲ့သို့အခေကဲ့သို့ခြင်းယူရသောခုနှစ်ရက်ထိုအခေခုနှစ်ရက်မှထိုပဲ၌နောက်တပန်းခုနှစ်ရမြောက်လာသောအခါသာတိခုနှစ်ရပင်စမခုနှစ်ရမြောက်တွင်ပင်စမခုနှစ်ရမြောက်တွင်အုတ်ကောင်းနေရာလက်နှစ်ဖက်ခြေနှစ်ဖက်နေရာတို့၌အဖူငါးခုပေါ်ပေါက်သောခဲမှငါးပြာခုနှစ်ရထိုးမှသည်42တတ္တဟမြောက်၌ဇာမင်းငွေးညင်းတို့ပေါ်ကြကြောင်းဤသို့လင်အစဉ်သဖြင့်အမိဝန်းဝဲကလလရေကြီးမှပင်အစာပြု၍ဝူလာလွန်မြောက်ဆဲလာတိုင်အောင်အစဉ်သဖြင့်ကြီးပွားခဲ့ရကြောင်းသတ္တဝါသည်ပုံဤပါအဖြစ်ကြီးပွားသောအခါဝဲအမိဝန်းနွ၌မိခင်သာသုံးသောအစာအာဟာရမှဩဇာအစဉ်လျောက်၍ညှတာ၍နေနိုင်ကြောင်းသာဝိညုမြတ်စွာဘုရားသည်အတ္တအယူသမားဖြစ်သောအိန္ဒကနာသားကိုအကြောင်းပြု၍ထိုအိန္ဒကနာသာလျောက်စွာသောအထုပ္ပကြောင့်ဤအိန္ဒကသုတ်တံဒေသနာတော်များကိုစိတ်ဖြာခွဲကြဟောကြားအပ်ခဲ့ပါသည်အရှင်ဘုရားကုဏာတုမေဗန္တိသံဃောဟံဗန္တိအာယတမန္တံဝိသိတသရာပိဝန္တံတိပိရကတရဓမ္မဗန္နာဂာရိကံဘာယုဒ္ဓနိကာယေခောမရုဒ္ဓသုတ်တော်ပဌာယဘုဇိတာဝဏီနေကာရိဒါနာနိဘုဇေဗုဒ္ဓဗုဒ္ဓောသသောအာယသမဝိသေရသရာဘိဝံသောဝိပိဇာဝိပိဇာဝိသေစေတိဣတိဒါဗန္တိနေမလံသူပိသုဒ္ဓံတသေဝဘဂဝတောဝဇနာရာတောသမတမௌရတာသာသမယထာပုရိမာကသဗ္ဗရိယောမာတိရဝရပောရဏသင်္ကိတိကာရာဧဝမေဝမယံပိဒါနိသတသင်္ကိတိမဟာဓမ္မသဗ္ဗပရိယာပန္နာဣမံတယုဒ္ဒနိကယသင်္ကာတံဗုဒ္ဓဘာဝစနာယတာနုပါရတနာတော်ဗထာယဧကတောသစ္စာယိတဝါသံဃာယိယမသံဃာတော်အရှင်သူမြတ်တို့ဗျာဗျာဒီတော်ယုသေသာလျောက်တာသောနာစင်အောင်မူကြဇေလိုပါသည်ဗျာဒီတော်ဒီတိပိကတရဓမ္မဗန္နာဂါရိကဘွယ်ရစီယအရှင်ဝိစ္စရာတရာပိဝန္တသောတယုဒ္ဒနိကေနာယိခောမရုဒ္ဒသုံးမဆာယိမေးသိမေးလိုက်တော့အကျဲလက်များစွာတို့ကိုမင်းမြန်ခဲ့ပါပြီ။ဒေါ်ရှင်ဝိသီရသရာပြိဝန္တသီလိမေတိုင်းမေတိုင်းမြင်ရှင်းလင်းရင်ရှင်းလင်းရင်ဖြစ်ကြခဲ့ပါပြီ။သောဖြစ်ပါ၍ဤတောင်းဒဏိခေပါဤတော်စကားရစုသည်အငြိအငြိကင်းလျက်ကောင်းစွာသာရှင်းစင်ကြဲနေပါပြီ။ပူဇော်တို့ခန္ဓာမူတိုင်းသညရာငါးပါးတရားလုံးစုံကိုယ်စဉ်သိမြင်နာမှုသောဘုန်းတော်ချောပါနိုင်ပြည့်စုံနာမှုသောသောများစွာဘုရားသခင်ဤဟောကြားတော်မူခဲ့ရင်တရားတော်စင်းစစ်စကားတော်စင်းစစ်ဖြစ်ပါသည်ရှင်ဘုရားတို့သို့ဖြစ်ပါယေရှိခါကလအရှင်မဂဒဗာဆိုင်တော်ရှိရှိတော်သင်္ကန်းနာရင်မဟာထေရမြတ်တို့သည်မြတ်စွာဘုရား၏သာသနာတော်ရှိတိုင်းလူနာပြည်မှာတော်အပေါင်းတို့၏
ယောစီဝါချမ်းသာတွေများစွာဖြစ်သွင်းရလို့ငါညစွာပြောကြတော်မူသောတရားတော်တို့ကိုပထမစာရည်လဲသင်္ကာရတင်ခဲ့ကြပါကုန်ပြီဒုတိယတတိယသုတပြစ္စမအခြင်းတရားအောင်လဲအချင်းချင်းထားစီမဲ့သင်္ကာရတင်ခဲ့ကြပါကုန်ပြီဤနည်းတူပင်ယခုခါကာလ၌လဲသီသရသင်္ကာရမဟာဓမ္မသဘင်ကြီး၌ပါဝင်လျက်ဆောင်ရွက်တော်မူကြတော့အလုံးသောသင်္ကိတိကာရကအရှင်သူများတို့သည်ဘာဝတ္တနိကေဟုခေါ်ဆိုရသောဤမြတ်စွာဘုရားဤစကားတော်စုတရားတော်စုကိုအစဉ်ရောက်ရာမှစ၍တပေါင်းသည့်အညီအညွတ်ဆိုပါဝမ်းမြောက်ဝမ်းသာနှင့်သင်္ကာနာတင်ကြပါသောတတ်တော်ရှိရှင်ဘုရားတို့ဩတင်းအမဝါဒသောကမဝါဒဒုတိယဝါဒဒုတိယဝါဒဘုရားသာသာအတိတာ
I don't know.